ଭାତ୍ କା ବନାବି ବେଲେ ପୁଲା ବନାବି। ପୁଲା। ଇଞ୍ଜିନିୟର ମାନେ ଫେଲ୍ କରି ଯାଏଥି, ଇ ଧୁକ୍ତା। ଫେର୍ ଆଇଲା ଧୁକ୍ତା। Oh, no, no. ଠକି ଗଲେ ଭିତର ବା। କାନେ ବେଲେ ଇଞ୍ଜିନିୟର ଦିମାଗ ଟିକେ ଲଗାବି ନା। ପହେଲା ନାହି ତୁଲବି, ତାରପରେ ବାଲ୍ ଘୋଲବି, ତାରପରେ ଥିମେ ଥାପବି। ଆଜକା ବନେଇ କଲି ଅଛେଁ ପୁଲା, ଫେର୍ ବନାମି। କେତେ ପବନ ଆବ ଧୁତା ଲେ, ତେ ତୁଥା। ଦଲ ଧେଇ ଦେଲା ପୁଲା। ମୁଇଁ ଇଠାନେ ମୁଇଁ ରହେବି। ଇନେ ମୋର୍ ତନିଆ ରହେବା। ଇନେ ମୋର୍ ବାପା, ଇନେ ମୋର୍ ଫେର୍ ଧତକି ଗଲା, ପବନ ଆଇଲା, ମରିଗଲା ଗା। Oh, no, no. ଇ ଛଲାଡ଼ି କାଁ କହେବୁ ହୋ? ପାଟଲ୍ ଘୁଁଟା ଜଗେଇଛେଁ ଯେ ଛଲା ଲହ ମାରିଦେଲାନ କାଏଁ ଯେ ରେ? ଇ କେବେ ହେବା ପାଟଲ୍ ଆଉର୍? ହେଁ? ଛଲା ଏଡ଼େ ବଡ଼ ବାଡ଼ି କୁଡ଼ିଛେଁ, ସବୁ ଗଲା ନାଇଁ ତ। ଇନେ ମୋର୍ ବୁଆ ରହେବା, ଇନେ ମୋର୍ ମା। ଆଉ ଇଠାନେ ପାର୍କଟେ ବନାମି। ପାର୍କ ନେ କୁକୁର ରହେବା, ଇନେ ମୋର୍ କୁକୁର ରହେବା। ଆଉ ଅବେ ପଲ୍ଟୁ, ଆରେ କୁଦାଲି ଟିକେ ଆନ୍ ବୋ। କହୁଥା କିନି ତମକୁ, ଘରର୍ କୁକୁର ତ ମୁଇଁ ଆଏ, ଆଉ ଘରର୍ କୁକୁର ରଖବାର୍ ଦରକାର ନି। ଯାଉଥା, ଯାଉଥା। ଆରେ କୋଦାଲି କେ ଟିକେ ଆନ୍ ବୋ, ଇଠି କାମ ଅଛେ ରେ ବାବୁ ରେ, ତୁଇ କାଁ କରୁଛୁ ହେନେ ତୁଇ? ଆରେ ତୋର୍ ବୁଆ ଡାକୁଛେ ବୋ, ଆନ୍ ଜଲଦି। ଶୁନବାର୍ ନାଇଁ ରେ ବୁଆ। ମରିଗଲା ଗା ବୁଆ। ଦେଖୁଛୁ, କହୁଥା କିନି, ଏ ମୋର୍ ବୁଆ ଖାଲି ଏନ୍ତା ଲଲୁଥିବା। ହଁ, ଯାଉଥା, ଯାଉଥା। ମୁଇଁ କହୁଥା କିନି, ମୋର୍ ବୁଆ ବୁଆ ନୁହେଁ। ତୁଆ ଖାଲି ଗଲା କା, କା କଲି ଲଲୁଥିବା। ବିଲ୍ଡିଂ ତ ବନାମି ବୋଲତା। ଇ ବିଲ୍ଡିଂ ଭି ମୋର୍ ଡାଇଗ୍ରାମ ଥି ବନା ହେତେ। ଆ, ବତାଉଥା। ଇଟା ଲଥି ଲଥି। ହବ ଏ, ଆରେ ଆ ବୋ ଏ, ପଲ୍ଟୁ। ଆରେ ଗରବୁରୁ ମୁଠାକୁଡୁ ବାଇ ଘର ଭିତରେ କାଁ କରୁଛୁ ରେ? ଆ ଡୋରି କରି କୁଡାଲି କେ। ତା ହେ ବବୁଆ, ତା ତା କହୁ ତୁ। ତୋର ବୁଆର ମୁଡ ହେଲା, କୁଡାଲି କେ ଆନ୍। ତେନେ ଅଛେ। ହେ ତୋର ପାଖେ ଅଛେ ଦେଖ। ଆ କୁଡାଲି। ହଁ, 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 ନଉଥା। ଇ କୁଦାଲି ଥି ମୋର୍ ବୁଆକେ କେତେବେଲେ କୁଦି ଦେବି। ମତେ ଦେଖ ତ ଖାଲି କୁଦାଲି ଆନ୍, ମୋର୍ ବିଲ୍ଡିଂ ବନାବାର୍ ଅଛେ। ଧରା ଦେ ତୋର୍ କୁଦାଲି। ଆଉ ଶୁନ୍ ତ, କୁଦାଲି ଦେଲି, ମତେ ଗାଲି ନି ଚଲବୁ। ଯା, ଇନେ ଆଉ ନାଇଁ କର ଭୁଲକୁଟି, ଘରେ କରବୁ ଯା କାମ ବୁତା ଯା। ଯାଉଥା ମୁଇଁ, ଫେର୍ ନି ଡାକବୁ ମତେ। ହଁ, ଫେର୍ ନାଇଁ ଡାକବୁ, ଫେର୍ ଡାକମି ତୋତେ। ଇଞ୍ଜିନିୟର ଦିମାଗ ଲଗାବାର୍ କେ ପଡ଼ବା ଏଥି। ଇଥି ଗୁଟେ ବୁଦ୍ଧିଟେ କଲିବି। ଇ ଗଲିଆ ଥି ଦୁଇଟା ଚକ୍କା ଲଗେଇଦେବି। ଇଥି ଢୁଲଢୁଲି ଢୁଲଢୁଲି ଯିବା, ଢୁଲଢୁଲି ଆଉ। ମୋର୍ ମା କାଇଁ ବହି ହଇରାଣ ହେଇଯାଉଛେ ନା। ଆଉ ଇଥି ସୁଇଚ୍ ଭି ଲଗେଇଦେବି। ସୁଇଚ୍ ମାରି ଦେଲେ ଘଲ ଘଲା ତେଲ୍ ଯିବା। ଘଲ ଘଲା ତେଲ୍, ଘଲ ଘଲା ତେଲ୍ ଯିବା, ଘଲ ଘଲା। ମୋର୍ ମା ହେଲେ ହଇରାଣ ହେବା କହୁ ତ ନି ହେ। ଇଞ୍ଜିନିୟର ଦିମାଗ ଲଗେଇଲେ। No, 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 no. ଚଲା, ମରି ଯିବୁ ରେ। ଏ ପଲ୍ଟୁ। ଆରେ ଇଡି ଆ ବୋ, ଇଡି ଆ, ଇଡି ଆ, ତୋର ବୁଆକେ ଟିକେ ସାହାଯ୍ୟ କର ବୁଆ, ଇଡି ଆ। ଆବୋ। ଚଲା, ପାଇପ୍ କେ ଲଗେଇ ଦେବି ପାଟଲ ଘଟା ବାଡ଼ିଟି। ଗଲଗଲା ତେଲ୍ ପାଏନ୍ ଯିବା, ଏଡ଼େ ଏଡ଼େ ପାଟଲ ଘଟା ଫଲବା ବେଟା କେ। ଆରେ ଆବୋ, ପାଇପ୍ କେ ଟେକବୁ ଆ। ତୋର୍ କିଛି ଅସୁବିଧା ନି ହେ, ଚକା ଲଗେଇଦେଲେ। ଆରେ କାଁ କରୁଛୁ? ଇଡି ଆ, ଇଡି। ଲଗେଇଦେଲେ। ତହୁ ତାକନି। ଏ ମଲୁଆ ଥବୁ ବେଲା। ଏ ପୁଲଟୁ। ଆରେ ଏ ଆବୋ, ଏ ପୁଲଟୁ। ପଲ୍ଟୁ ଆବୋ। ମରିଗଲା ପୁଲଟୁ। ଯାଉଥା। ତା ହେଲା ବୋ ବୁଆ, ତା ହେଲା? ତା ହେଲା ବୋଇଲେ ଇଟାକେ ଟେକୁଛେ ପଡ଼େ ବୋ, ମାଏ ପାୱାର ଏକଲା ତୁଇ ଟିକେ ଟେକତୁ ବୋଇଲେ ନା ହେଟା। ଇଟା ତ ତୁ। ହଁ, ଇଟା। ଇଟା ଟେକି କଲେ ମୁଇଁ ନାଇଁ ଦେବି ହେନ୍ତେ। ନାଇଁ ଦେବୁ? ୟେସ୍। ଇଟା ଟେକି କଲେ ନାଇଁ ଦେବି ହେନ୍ତେ। ହେନ୍ତେ। ଦେଖ, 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 ମା, ଦେଖ। ଦେଖବି। ଦେଖ, ଦେଖ, ବାହୁବଲୀ କେ, ବାହୁବଲୀ, ରଖ ରେ, ରଖ ରେ, ତୋର ଗୋଡ଼ ହାତ ଭାଙ୍ଗି ଯିବା, ରଖ, ରଖ, ରଖ। ଶୁନ୍ ତ, ତୁଇ ଆଉ ଇଟା ନାଇଁ ପାରୁ ନ। ଯା, ତୋର କାମ କରବୁ, ଯା। ବୁଝଲୁ? ଆଉ ମୁଇଁ ବି ଯାଉଛେ, ମୋର୍ କାମ କରମି। ତୁଇ ଯା, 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 ଯା। ଭଲ୍ ତ ହେ। ସେମାନେ ଘରେ ଅଛନ୍ କି ଦାଦା ନି ନ ବୋ? ରହ, ରହ, ମୁଇଁ କିଲା ସିନ। ଇନ୍ଦ୍ର ଆଜ୍ଞା, ଇନ୍ଦ୍ର ଆଜ୍ଞା। ଆରେ କିଏ ରେ? ସାର୍, ଟିକେ ବାହାରକେ ଆସୁନ୍। ହଁ, ଯାଉଛେ, ଯାଉଛେ। ଆରେ, ଆରେ, ଦେବାଶିଷ, ରାମଗୋପାଲ, ଆସ, ବସ, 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 ବସ। ଇଟା କେଡ଼େ କାମେ ଆଇଲ? କାଁ କରବ ଆଜ୍ଞା, ଇଟା ଚନ୍ଦ୍ର ମାମୁର ବିହାଘର ଅଛେ, ବୁଝଲେ କି? ଓ, ଚନ୍ଦ୍ରର ବିହାଘର ଅଛେ? ବୋଇଲେ ଇଟା, ଆଚ୍ଛା, ଆମକୁ କାର୍ଡ ବାଣ୍ଟି ପଠେଇଛେ ଦଦାକେ ଆଉ ମତେ। ହଁ, ଭଲ୍ କଲ ଗୋ, ଭଲ୍ କଲ ଆଇଲ ଯେ, ଏକଦମ୍। ଆଜ୍ଞା, କାର୍ଡ। ହଁ, ହଁ, ହଁ। ହେଇ ବା, ଆର ହପ୍ତା ବିହା ଅଛେ କାଏଁ ଯେ ଗା? ହଁ ଆଜ୍ଞା, ଇଟା ଆର ହପ୍ତା ବିହା ଅଛେ। ଆଚ୍ଛା, ବାବୁ ମାନେ, ତମେ ଟିକେ ବସ, ମୁଇଁ ଟିକେ ଘରୁ ଆସୁଛେଁ, ହାଁ? ଆଜ୍ଞା, ଆଜ୍ଞା। ହଉ, ହଉ, ଚାହା ପାନି ଟିକେ କର୍ମା, ଆଉ ତାରପରେ ଯିମା। ଏ, କାହିଁ ଗଲୁ? ଗାଡ଼ି ବସି ବସିନା ପୁରା ଗୋଡ଼ ହାତ ପୁରା ପେନ୍ ହେଇଯାଉଛେ, ବୁଝିଲ କି? ଏ କେତେ ବେଲ୍ କରବେ ଆଜ୍ଞା ଘରେ? ବାହାରୁଥିବେ ଲେଖା ଲାଗୁଛେ। ବାବୁ, ଟିକେ ଟିକେ ବସିଛ, ହାଁ? ଆଜ୍ଞା। ହାଁ? ଚାହା ପାନି ଟିକେ କର୍ମା ତ, ହାଁ? ଆମ କାହିଁ ଗଲା ପରେ ଆମର ହେ ବାବୁ ଭି ଯେ, ତାର ମା ଭି ନାଇଁ ନ କି ହେ ବାବୁ ଭି ନାଇଁ ନ, କେନ୍ତେ ଗଲା ଯେ? ଆରେ ଏ ବାବୁ। ଦେଖ ହୋ, ମୁଛା ମାନେ ଧାନ ଖାଇ ଦଉଛନ୍, ବେଟା ମୁଛାକୁ ମୁଛା ମରା ଦେଇକରି ମାରି ଦେବି। ମୋର୍ ବୁଆ କେତେ ତକଲିଫ ଥି କାମ କରୁଛେ, ତୁମେ ଜାନୁଥ କାନି? ଏ ବେଟା ରେ। ଇଟା ମୁଛା ଅଣ୍ଡା, ନି ହେଲେ ବିଲେଇ ଅଣ୍ଡା ହେଇଥିବା। ଆରେ ବାବୁ ପଲଟୁ, ଏ ପଲଟୁ। ମରିଗଲା ଗା ବୁଆ ପଲଟୁ। ଆରେ, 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 କାମ ଅଛେ ଇଡ଼ିଆ। ଯାଇକେ ଲାଗବା। ଇ ଅଣ୍ଡାଟା ଯାହା ବି ଅଣ୍ଡା ହଉ, ଇ ଗୁଟେଟା ଚାରଟା ବି ହେବା। ଇନେ ରଖି ଦେଇଥିଲି ତ ଲୁକେଇ କରି। ଆରେ ଏ ବାବୁ, ଏ ପଲଟୁ। ହେଁ? ଆରେ ଘରକେ କୁନୁଆ ଆସିଛନ୍। କୁନୁଆ ଆଇଛନ୍? ହଁ, ତୁଇ ଇ 10 ଟଙ୍କା ଧର୍, ଆଉ ଚିନି ଧରି କରି ଆଇବୁ ଯା। ହାଁ? ବାଟେ ବାଟେ ଦୁକାନକେ ଯା, ଆଉ ଧରି କରି ଜଲଦି ଆଇବୁ ଯା। ଠିକ୍ ଅଛେ, ଆଉ 5 ଟଙ୍କିଟେ ଖାଇଦେବି ନି? ନାଇଁ, ନାଇଁ, ଆଉ ଚିନି ବି ବାଟେ ଖାଇବୁ ନାଇଁ, ଘିନି କରି ଆଇବୁ, ଯା, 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 ଜଲଦି ଯା, ଜଲଦି ଯା, ଯା। ନି ଆନବି? ହଁ, ଯା, ଜଲଦି କଲି କଲେ ଯା, ଆଉ ମୁଇଁ ଏଇଠି ଘର ବାଟେ ଅଛେଁ। କାହିଁ ଗଲା ତ? କାଣା ନବ? ଦାଏଲ ଦିଅ, ଦାଏଲ। ଆରେ, 10 ଟଙ୍କା ଦାଏଲ। ଇଏ ନା ଦାଏଲ ନାଇଁ, ଯାଇଥି ମୋର୍ ବୁଆ ନିତି। ଇଟାକେ କେତେ ପକେଟ୍ ଥି ଭରି ଦେସି। ଉଲ୍ଟୁ ନିକେ ଦି ଯାଏଥି ଟିକେ, କେନ୍ତା କରୁଛେ, ଭେଟ୍ ହେଇକରି ଆଇଥି ଯାଇଥି। ଆ ହେ ବାଟଲୁ, ଇଟା କାଣା ଟୁଙ୍ଗା ଟୁଙ୍ଗି କରୁଛୁ, ନହେଁ ଲଗାଉ? ନହେଁ ଲଗାଏ। ପଡ଼ିଗଲା ବୋ, ଚାଲ୍ ଚାଲ୍ ଫିଟ୍ କର ଚାଲ୍। କେନ୍ କେନ୍ଟା ଲଗାବି ତ ମୋର୍ ଗୋଡ଼ କାମ୍ ନାଇଁ ପାରବୋ। ଆ ହେ। ହେଁ? ଶୁନ୍ ତ, ଫିତା, ଫିତା କେ ଆନବୁ। ଫିତା? ହଁ, ହଁ, ଫିତା କେ ଆନ୍। ଠିକ୍, ଠିକ୍, ଠିକ୍। ଇଟାର ଡାଇଗ୍ରାମ ଲଗାମା ବୁଝଲୁ କି ନି? ହଁ। ଠିକ୍ ଅଛେ, ଠିକ୍ ଅଛେ, ଟିକେ ଲମେଇ ଦେ। ହଁ। ଟିକେ ବାକି। ହେଲା। ଠିକ୍ ଅଛେ, ଠିକ୍ ଅଛେ। ଇଟାର ଇନେ ପଟା ଫିଟ୍ କରିଦେମା, ପଟା। ଆଚ୍ଛା। ଠିକ୍ ଅଛେ, ବୁଝଲୁ? ହଁ, ହଁ। ହେନେକେ ଟିକେ ଖାଲି ୱେଲ୍ଡିଂ ମାରି ଲାଗବା। ଠିକ୍ ଅଛେ। ବୁଝଲୁ? ହଁ। ଠିକ୍ ଅଛେ, ଠିକ୍ ଅଛେ, ଟିକେ ଖୁଟରାଇ ଦି। ଏ, ହାଁ? ଇଟାକେ ରଖିଦେ, ୱେଲ୍ଡିଂ ମେସିନ୍ କେ ଆନ୍। Welding machine? ହଁ, ଆନ୍, ଆନ୍। ଠିକ୍, ଠିକ୍, ଠିକ୍। ଇଟା ଠେକ୍ ମାରିଦେବି। ହଁ। ତାର ବାଦ ତାଲୁଥି ମାରସି। ତାଲୁଥି ୱେଲ୍ଡିଂ ମାରବୁ ବୋଲେ ସିଧା ଦିଶବା ନା। ବୁଝଲୁ କି ନି? ଇନେ ଟିକେ ମାରି ଲାଗବା। ଟିକେ ବାକି ଏଟା ଭୋଲ୍ଟେଜ କେତେ? ଇଟା ଡାଇଗ୍ରାମ ଫେଲ୍ ହେଇଯିବା। ଇଟା ପୁରା ବୋଟରେ ବୋଟରେ ମାରିଦେବି। ଇଟାକେ କଡ଼ା ୱେଲ୍ଡିଂ ମାରି ଲାଗବା। ଏ ବାଟଲୁ। ଆରେ, ଆରେ, ହାତେ ଢୁକେଇ ଦେବୁ କେଁ? ହଁ। ତାରପରେ ହେଇଗଲା। ହେଲା? ହଁ, ଇଟା ନା ଟିକେ ଠକେଇ ଦଉ। ଏ ହେ ପାଟଲୁ, ହଁ? ତୁଇ ବିଗଡ଼ାନି। ହଁ। ହେ ଘର୍ ଯେନ୍ ଡିସ୍ ଡାସ୍ କରୁଛେ କି ନି? ହଁ। ହେ ଉପରା ଇ ହେଲିକପ୍ଟର ଉଠିବା। ହେନ୍ତା? ବୁଝଲୁ କି ନି? ପୁରା ପ୍ଲାନ୍ ବନାବା, ବୁଝଲୁ କି ନି? ଗୁଟେ କାମ କର, ଇଟାକେ ପଟ୍ଟି ଲଗା। ପଟ୍ଟି ଲଗାବ କା କଛୁ? ହଁ? ଲଗା, ପଟ୍ଟି ଲଗା। ହଁ, ଲଗାଲି ଦେଖ। ପଡ଼ିଗଲା, ମତେ ଢୁକେଇ ଦେ, ମତେ ଢୁକେଇ ଦେ। ହଁ? ଏଇଠି ଲଗା ବୋଇଲି ଗୋ। ଏଇଠି ଲଗା କହିଲୁ? ହଁ, ଏଇଠି ଲଗା। ହେଲା? ଆରେ ଧୂଆଁ ବାହାରିଗଲା। ଓହୋ। ଧୂଆଁ ହେଲା, ହଁ। ତୋର ହେନ୍ତେ ଯେ ମିଟର କମ୍ପ୍ଲିଟ ହେ। କୁଡ଼ା ବାହାରୁଛେ ରେ। ବାହାରିଗଲା। ଖାଲି ଉଡ଼ମା ଏଖେନ୍ କହ। କେନ୍ତା ଥାଇ କନ୍ତା ଇଟା ହେଲିକପ୍ଟର ନି ବନବା କହ। ତାର ବୁଆ ଥିଲା ଯେ। ଆମର ମିଶନ।